ທໍລະມານ ໂຄດທໍລະມານ ຍ່າງແຕ່ວຽງຈັນເຊັນເຕີມາຮອດວັດ ວັດຫຍັງເກາະ ເອີຍ ວັດເຮຍ ຊິຕາຍແລ້ວ ຊິຕາຍຍ້ອນລົມແດກໄຂ່ແຕກ. ຕອນແລກວ່າຢູ່ໂຮງຮຽນ ແລ້ວກໍໄປຕະຫຼາດ ແລ້ວກໍໄປແອວ ແກ້ວໄປຍ່າງໄປເຊັນເຕີອີກ. ແມ່ນ ນະລົກ ນະລົກຊິບຫາຍ. ມື້ນີ້ໂຄດນະລົກ ມະຫານະລົກ ແທນທີ່ຈະເປັນວັນຄູທີ່ແສນອັນງົດງາມ. ກ້າມຂາ ກັບບ້ານໄປນອນປຶບ ຕື່ນມາກ້າມຂາປັ້ງມາໜຶ່ງ ນະລົກແຕກມື້ນີ້ ມື້ນີ້ນະລົກແຕກມາກຄັບ. ຫົວໂທລະສັບຮ້ອນ ຫົວໂທລະສັບ. ໂອເຄ ໂທລະສັບຫົວໃຈແຕກຮຽບຮ້ອຍ. ໂອ້ໂຫ ໂທລະສັບຖ່າຍຄລິບແມ່ງເລີຍ ຖ່າຍຄລິບພາກັນ ໂອ້ ນະລົກແຕກ ແຕກ. ມື້ນີ້ເປັນວັນນະລົກ ນະລົກສຸດຂອງທີ່ສຸດ. ບັກອຳໃຫ້ຕົກອີກ. ຄົງເປັນເພາະເວນກຳ ເວນກຳທີ່ເອົາແດດມາ ບໍ່ແມ່ນລະດູແລ້ງດອກ ເວນກຳເອົາຄວາມຮ້ອນມາແຕ່ຟ້າ ເພື່ອມາໃຫ້ຄົນເຮົາ. ໄປງານຈັບຕໍ່ເຊັນເຕີ. ບໍ່ເຮີ້ຍ ຢ່າ ບໍ່ໄປແລ້ວເຊັນເຕີນະ ເຈັບຂາອີກ. ງານກັບເຊັນເຕີ ໝໍເຂົາໃຫ້ຕັ້ງແຕ່ກາງທາງລະ. ຊິຕາຍແລ້ວ ຄັນມາຮອດນີ້ນີ້. ຕອນ ປ.5 ວ່າຄົນງ່າຍເລີຍ ຍ່າງໄປກໍໄດ້ນະ ໄມ່ ຕອນນີ້ຮູ້ສຶກ ໄມ່ພໍໃຈ. ຄົນຍ່າງມາແທ້ ສາມຄົນຊິຕາຍ. ໄມ່ພໍໃຈມາກ. ຄັນແຮງມາເປັນແກ້ງແມ່ງ ໃສ່ວະ. ນະລົກແຕກ ໂລກ ໂລກໃກ້ຊິແຕກລະ. ຍ່າງແຕ່ວຽງຈັນເຊັນເຕີມາຮອດໂຮງຮຽນ ຕັ້ງເລາະ ເຮີ້ຍ ຈັກກິໂລແມັດນີ້ ກູວ່າຕອນວຽງຈັນເຊັນເຕີມານີ້. ໂອ້ ໂລກແຕກຊັດໆ. ເຮີ້ຍ ຂາກູເລີ່ມສັ່ນແລ້ວນີ້. 2,000 ປາຍແມັດ 2,000 ປາຍແມັດ. ແຈັກ ແຈັກ ຂາກູເລີ່ມສັ່ນ. ບໍ່ແລ້ວ ໂອ້ຍ ຕອນຂີ່ເຮືອ ຂີ່ເຮືອໄວກິງ ສຽວ ສຽວຊິບຫາຍ. ເຮີ້ຍ ເດ້ ຕະຫຼາດໂນນຄຳໃກ້ຊິຮອດແລ້ວ. ສາທຸ ຂໍໃຫ້ມີລົມເຢັນໆເດີຢູ່ຫັ້ນນະ. ບໍ່ມີນີ້ກູເສຍເວລາຊັດໆ. ຍ່າງໄປຍ່າງມາ ກູຊິຕາຍ ຕາຍ ຕາຍ. ເຈັບຊິບຫາຍ. ກໍຂໍ ວັນນີ້ກໍເປັນວັນທີ່ຮ້ອນທີ່ສຸດນະຄັບທ່ານຜູ້ຊົມ. ກໍຂໍອະໄພນະທີ່ໄມ່ໄດ້ທຳຄລິບ ເພາະວັນນີ້ແມ່ງໂຄດຮ້ອນ. ຕອນແລກວ່າຈະທຳຄລິບໜ້ອຍ ແຕ່ວ່າກໍທຳຄລິບໄປຢ່າງໜຶ່ງ. ປົກກະຕິຈະທຳແຄ່ສອງສາມຄລິບພໍ ແຕ່ຕອນນີ້ຮ້ອນ ຜົມກໍເລີຍໄມ່ທຳ. ຂໍອະໄພດ້ວຍຄັບຊົມ. ກໍຢ່າລືມຕິດຕາມກັບຄລິບຕົວອື່ນ ກົດໄລໃຫ້ຜົມດ້ວຍນະຄັບ ແລ້ວຜົມຈະທຳຄລິບໃຫ້ເຍອະມາກ. ຍອດໄລມາກເທົ່າໃດ ຄລິບກໍຍິ່ງມາເລັວເທົ່ານັ້ນ ເໝືອນໃຄບາງຄົນນະຄັບ. ໂອ້ ບາຍບາຍ.